ທາສີພີ່ນ້ອງ ຊ່ວງຄ່ຳບັດໄດ້ສະໝຸນມາ ສະໝຸນມາຊ່ອຍ ເຮັດ ແລ້ວຢ່າທາກັນກໍພໍ ຮ່ວມແຮງຮ່ວມໃຈ ສີພາສ້າງ. ຮັບຮອງງາມແນ່ນອນພີ່ນ້ອງ ມີແຕ່ໄວລຸ້ນມາຊ່ອຍ ແລ້ວຊິພາໄປຫຼິ້ນຫົກສາມຊາຢູ່ດອກ ໄປ ໄປ ໄປພີ່ນ້ອງ ໄປ ໄປ. ຈະແມ່ນຫາວ ຊື້ນ້ຳໂອອິຊິແລ້ວກໍມາ. ຖ້າຄົນດຽວນັ້ນຫາກໍໄດ້ແຕ່ຮອດແຕ່ກົກນີ້ພີ່ນ້ອງ ເບິດມື້ເດ້ ໄດ້ຮອດແຕ່ນີ້ຊື່ໆ ເດັກໆມາຊ່ອຍ ຢູທູບເລີຍເນາະ ຫາເງິນຄູ່ມື້ເນາະ ເຮັດຢູທູບລະຫາເງິນຄູ່ມື້ແລ້ວ. ເຮັດໆ ເດັກໆ ແລ້ວໆ ເຮັດເລື່ອງໃດຈັກແສນ ເປື້ອນ ຄ່ອຍໆ ທາ ງານລະອຽດເວີຍ ແລ້ວກໍຢຽບດີໆ. ບໍ່ລະອຽດບໍ່ພາໄປກົກສາມຊາ. ລະອຽດບໍ່ຍາກ ຢາກກິນຫຍັງຊິຊື້ໃຫ້ກິນ ບໍ່ໃຫ້ກິນແຕ່ຂີ້ນະ ຂີ້ອອກມາ. ໃສ່ ຢາກກິນປາແຊລມອນ ກູຊິຊື້ມາໃຫ້ດອກ ເອົາເປັນປາທູແທນ ຊື້ອີ່ພໍ່ກັນກິນ. ງາມບໍ່ພີ່ນ້ອງບັດນີ້? ແອັກໃສ່ ແອັກ ແອັກ. ຫອມບໍ່ຫຳ? ໝໍນີ້ກໍຫອມ ຈົນຫົວເລີຍ ຫົວຜູ້ດຽວ ດຽວກັນແລ້ວ ລາວບິນແລ້ວນີ້ ເມົາສີເນາະ ເມົາສີ ກາວ ໂອ້ຍ ດົມກາວ ເພື່ອນໄດ້ກິນ ໄດ້ກິນ ກາວຕິດກ້ອງ ບໍ່ໄດ້ກິນເດ້. ເຊື່ອຢູ່ຄັນນະ. ມື້ອື່ນມາສູ່ງານໃໝ່ດາ. ນັດພໍ້ກັນຢູ່ນີ້ເດີ. 7 ໂມງເຊົ້າ. ມາແຕ່ໂຮງຮຽນ. ມຶງຍັງເຂົ້າໂຮງຮຽນ? ຮະ? ເຂົ້າ ເຂົ້າຫ້ອງ ມ.ຫຍັງ? ແມ່ພັກນີ້ສອງໜ່ວຍ. ເວົ້າແລ້ວມີສອງໜ່ວຍ. ໄປລະຈ້າ ໄປແລ້ວສາມຂາ ເອົາທາໄວ້ມັນກະງາມພີ່ນ້ອງ ໃຫ້ມັນກົມກືນກັບຄານຕົວທາງໜ້ານີ້ ມັນຊິໄດ້ສີດຳຄືກັນເດ້ກັບຕົວຄານ ມັນຊິໄດ້ຄືກັນແລ້ວມັນກະງາມ ແລ້ວກະມັນຊິກັນມອດກັນປວກໃຫ້ໄມ້ເຮົາບໍ່ຜຸ ຫຼາຍຢ່າງເນາະ ປະໂຫຍດຂອງມັນ. ໄປທາຊະ ປວກນີ້ເດ້. ຢຽບໄມ້ບໍ່ຖືກໂທລະສັບເລີຍ ມຶງນະ ມຶງຢຽບໄມ້ຖືກກັບມຶງປານີ້ ກູດີດດົງເລີຍ ຮອດອ້າປາກ. ຊິຕົກພຸ້ນແຫຼະເນາະ ສອດຕາລາງ. ໃສ່ ໃສ່ ຄິດວ່າຈັກມື້ແລ້ວ? ຄິດວ່າຈັກມື້ແລ້ວ? ຕ່ຳໆ ສອງມື້. ສອງມື້ ມື້ເຄິ່ງນະ ມື້ເຄິ່ງ ເອົາເຮັດງານເໝົາ ເໝົາເອົາບໍ່? ຖົງເກົ່າຄືນ ກາງຄືນບໍ່ພັກ ຊື້ໄຟໂຟມໃຫ້ເບິ່ງ ເອົາຖື ເອົາໄຟໂຟມຕີນ ຍັງໂຄມຫຼືບໍ່ມື້ແລງ? ຍັງໂຄມ ມາມື້ອື່ນເຊົ້າມາຄົນລະສີ. ໂອ້ ກໍແລ້ວໄວຢູ່ດອກພີ່ນ້ອງ ຄຸຍເກືອບຕົກ ຈັກຊິແລ້ວໄວຢູ່ແລ້ວ ຊ້າກວ່າເກົ່າ ຈີດກັນ ເລ່ນທັງກັນບໍ່ທັກເລີຍ. ບໍ່ ເຈັບບ່ອນນຸ້ມເນາະ ເພາະວ່າມັນໜ້າຈະຊິເຈັບເນາະ ມັນຊິເຈັບເນາະ. ແອວກູບໍ່ໄດ້ອ່ອນທີ່ສຸດ ມັນເປັນເດັກເປັນຕູ້ນະໄປ. ຖ້າເບິ່ງພີ່ນ້ອງ ມັນຊິອອກມາເປັນແນວໃດ ງາມກວ່າເກົ່າຢູ່ບໍ່? ບໍ່ ແນມເບິ່ງ ຄືວ່າມັກໆເດ້ ສີດຳນີ້ ງາມໃນຕາ. ເຂົ້າກັບສີເຮືອນຢູ່. ເຂົ້າກັບສີເທົາເຮືອນເລີຍເນາະ. ດຳ. ແມ່ນ. ເສຍດາຍແຕ່ສີທາຊ່າງ. ສີທາຊ່າງ ບໍ່ແມ່ນຊ່າງທາສີ. ພໍດີເຂົ້າກັນເລີຍເນາະ ບາດນີ້ເນາະ ເຂົ້າກັນເລີຍພີ່ນ້ອງ ສີດຳ ໂຄງດຳເໝືອນໂຄງເຫຼັກພີ່ນ້ອງ ເດ້ ເຂົ້າກັນກັບເຮືອນໃຫຍ່ເນາະ ດີ ສີຕົງກັນກໍເລີຍງາມບາດນີ້ ເຂົ້າກັນເລີຍພີ່ນ້ອງ. ຫາກະໄດ້ ຫາກະໄດ້ຮອດແຕ່ໂຕນີ້ພີ່ນ້ອງ ຫາກະໄດ້ສາມຄານ ບອຍທາມື້ເຊົ້າໄດ້ສອງຄານ ທາເບິດມື້ນັ້ນໄດ້ຄານນີ້ກັບຄານນີ້ ມື້ແລງເດັກໆມາຊ່ອຍໄດ້ຄານໜຶ່ງ ມື້ອື່ນໜ້າຊິແລ້ວເນາະ ມື້ອື່ນອີກສາມຄານ ຈັ່ງຊິງາມ ເຂົ້າກັນເດີ ຊິງາມເຂົ້າກັນກັບປ່ອງອຽມ ຕັດກັບດຳ ຂອບຂາວເນາະ. ເປັນໃດພີ່ນ້ອງ ຜ່ານບໍ່ ການທາສີ? ບໍ່ແມ່ນຊ່າງທາສີ ແຕ່ວ່າເປັນສີທາຊ່າງເນາະ. ເຫຼືອອີກໄມ່ເຍີະເນາະ ເກັບກວາດກັນອີກຈັກສອງມື້ພີ່ນ້ອງ ເຈີກັນເນາະພີ່ນ້ອງ ໜ້າຊິແລ້ວ. ມື້ອື່ນຊິທາໃໝ່ອີກລອບໃຫ້ມັນແລ້ວເນາະ ຊິຟ້າວທາໃຫ້ມັນແລ້ວ ເພາະວ່າດຽວຊ່າງເຂົາເຈົ້າຊິມາເອົາຫຼັກລ້ານອອກໄປເຮັດເຮືອນຢູ່ນາເນາະ ກໍເລີຍຊິຟ້າວໃຫ້ມັນແລ້ວພີ່ນ້ອງ. ສີດຳເຂົ້າກັນເລີຍ. ມຸມນີ້ງາມພີ່ນ້ອງ ເຖິງຊິບໍ່ງາມ ເຖິງຊິບ້ານບໍ່ງາມຄືໝູ່ ແຕ່ວ່າຢູ່ແລ້ວສະບາຍ ມີຄວາມສຸກກໍພໍ ມີເງິນໃຊ້ ມີເງິນເກັບກໍພໍເນາະພີ່ນ້ອງ. ຄ່ອຍເຮັດໄປ ຄ່ອຍຕໍ່ເຕີມໄປທີລະເລັກທີລະໜ້ອຍເນາະ. ສ່ວນເສົາໜ້າບ້ານກໍມີເງິນກໍຈັ່ງຊິແຕ່ງ ແຕ່ງບົວໃສ່ກາບຫີນ ອີ່ຫຍັງປະມານນັ້ນພີ່ນ້ອງເນາະ. ຄັນບອຍຢາກໄດ້ແບບແຕ່ງບົວແລ້ວກໍໃສ່ກາບຫີນ ມັນງາມ ແຕ່ວ່າລາຄາມັນແພງເນາະ. ມັນລາຄາຢູ່ລາວມັນຊິສູງ ໂຕທີ່ເປັນກາບຫີນ ຄັນໃສ່ເປັນກະໂຫຼນະຖືກເນາະ ແຕ່ວ່າບອຍມັກໂຕກາບຫີນນະ. ຂໍເກັບເງິນເຮັດກ່ອນພີ່ນ້ອງເນາະ ຄ່ອຍເຮັດໄປທີລະໜ້ອຍ. ສ່ຳນີ້ກໍດີໃຈແລ້ວພີ່ນ້ອງ ມີຄວາມສຸກດີເນາະ ເຮັດໄດ້ສ່ຳນີ້ກໍດີໃຈແລ້ວ. ເບິ່ງໝູນ້ອຍບ່າວອອຍພີ່ນ້ອງ ອອກນົມຕັ້ງແຕ່ວັນທີ 20 ປາຍເນາະ 25 ເນາະ 26 ອອກອ່ອຍ ໄດ້ 20 ມື້ແລ້ວພີ່ນ້ອງ 20 ມື້ 21 ມື້ແລ້ວ ໝູສຸດນ້ອຍ ແຕ່ຍັງບໍ່ໄດ້ຂາຍເນາະ. ບອຍຊິຂາຍໂຕລະພັນພີ່ນ້ອງ ຍັງບໍ່ໄດ້ມີຜູ້ຊື້ເນາະ. ບອຍວ່າຄັນກິນເບິດອີກສອບ ເບິດຫົວອາຫານອີກສອບນີ້ກໍຊິບໍ່ຂາຍແລ້ວເນາະ. ເພາະວ່າຄັນໝູມັນໃຫຍ່ເກີນ ບອຍກໍບໍ່ຂາຍພີ່ນ້ອງ ຊິລ້ຽງເອງເນາະ. ໃຜຢາກໄດ້ຕອນນີ້ກໍຍັງທັນເດີເນາະ. ຄັນເບິດອີກສອບນີ້ ບອຍຊິບໍ່ຂາຍແລ້ວ ເພາະວ່າ ຂາຍໂຕລະພັນເດ້ພີ່ນ້ອງ ບໍ່ໄດ້ແພງເນາະ ມັນມີແຕ່ໂຕໃຫຍ່ໆເລີຍ. ໄປແລ້ວກະຜູ້ເອົາໄປລ້ຽງກະບໍ່ໄດ້ຍາກ ໄປແລ້ວກະມີແຕ່ເອົາໄປກິນຫົວອາຫານເບີໜຶ່ງໂລດເນາະ ບໍ່ໄດ້ຍາກອ້ອຍແລ້ວ ເພາະວ່າອາຍຸມັນຫຼາຍແລ້ວ ໄດ້ 20 ມື້ແລ້ວ ໄປກະມີແຕ່ກິນເບີໜຶ່ງ ສະບາຍໆເລີຍ. ໂຕລະ 1000 ບາດພີ່ນ້ອງ ຄັນເບິດອີກສອບໜຶ່ງບໍ່ ຊິບໍ່ຂາຍເນາະ ບໍ່ຄຸ້ມ. ແຕ່ຖ້າຂະໜາດໃຫຍ່ສ່ຳນີ້ກໍຍັງບໍ່ຄຸ້ມແລ້ວພີ່ນ້ອງ ຂາຍກໍເພາະວ່າເຂົາອ້ອຍຫົວອາຫານໃຫ້ນີ້ 7 ມື້ເນາະ ກ່ອນອອກຂາຍນະ. ອັນນີ້ອາຍຸມັນນະ 20 ມື້ລະ ກາຍອ້ອຍລະ. ໂຕນີ້ນະລອດມາ ແມ່ຢຽບຂາຈົນກຸດເນາະ ບອຍສີດຢາປົວໃຫ້ຈັ່ງໄດ້ເຊົາ ຈັ່ງວ່ານ້ອຍກວ່າໝູ່ນະ. ແມ່ຢຽບຂາຈົນນິ້ວເລັບຕີນຂາດພີ່ນ້ອງ ປົວຈົນເມື່ອຍຈັ່ງໄດ້ເຊົາ ຈັ່ງວ່ານ້ອຍກວ່າໝູ່ຍອດຫັ້ນນະ ເລືອດອອກແປກແຕນ. ນີ້ແຫຼະເນາະ 20 ໂຕພີ່ນ້ອງ ໃຜຢາກໄດ້ 10 ໂຕກໍມາເລືອກເອົາເນາະ. ຜູ້ໃດຢາກໄດ້ເໝົາເບິດເລີຍກໍໄດ້ເນາະ ແຕ່ວ່າບໍ່ເຫິງເດີພີ່ນ້ອງ ເພາະວ່າບອຍຊິຂຸນເອງແລ້ວເນາະ. ຖ້າມັນເບິດອີກສອບໜຶ່ງນີ້ຄືຊິຂຸນແລ້ວ ເພາະວ່າບໍ່ຂາຍ ເພາະວ່າມັນເກີນອາຍຸມັນຫຼາຍແລ້ວເນາະ. ເຮົາລ້ຽງມາເບິດຫົວອາຫານຫຼາຍສອບແລ້ວ ບໍ່ຄຸ້ມໂຕລະພັນເດ້. ຄັນເຮົາຊິຂາຍແພງກວ່ານີ້ກໍບໍ່ມີຄົນຊື້ນະ. ຄັນຊິຂາຍອັນໜ້ອຍແລ້ວເຮົາກໍບໍ່ຄຸ້ມ ເຮົາກໍບໍ່ຂາຍພີ່ນ້ອງ ຂຸນເອງເນາະ ຈົບ. ອັນຂຸນເອງຄຸ້ມກວ່າເນາະ ລາຄາຖືກລາຄາແພງກໍຢ່າມັນ. ອັນນີ້ສີດຢາວິຕາມິນຮຽບຮ້ອຍ ລໍສົມ. ແມ່ນີ້ຕິດແລ້ວພີ່ນ້ອງ ມານລະ ມານໄດ້ເດືອນໜຶ່ງ ເດືອນກວ່າໆເນາະ ມານໄດ້ເດືອນກວ່າ ກຳລັງອ້ວນ ນາງເຮັງໆເດ້ນີ້. ຮອບກ່ອນນະລູກເພິ່ນນະແປດໂຕພີ່ນ້ອງ ຂຸນຢູ່ພຸ້ນແຫຼະ ຂຸນຢູ່ຄອກສຸດເນາະ ຕາຍໂຕໜຶ່ງເຫຼືອເຈັດ ລູກເພິ່ນນີ້ແຫຼະພີ່ນ້ອງ. ອັນນີ້ມານອີກຮອບທີສອງເນາະ ບໍ່ແມ່ນຮອບທີສອງ ມານອີກຮອບ. ອັນນີ້ກໍລໍສົມ ອັນນີ້ກໍລໍສົມພີ່ນ້ອງ ລູກເພິ່ນສອງໂຕຢູ່ໃນຫັ້ນລະ ລວມກັນເລີຍ ສົມລື່ນໆກັນນັ້ນໜ້ອຍ ບໍ່ກີ່ມື້ ລື່ນກັນຫ້າມື້ພີ່ນ້ອງ. ໝູໂຕນີ້ຄອດຫ້າມື້ຫົກມື້ນີ້ລະ ແຕ່ວ່າຂຸນລວມກັນເລີຍ ໃຫຍ່ສ່ຳກັນເລີຍ. ດຽວຊິພາໄປເບິ່ງໝູຂຸນພີ່ນ້ອງ. ອັນນີ້ນາງມີຕັງພີ່ນ້ອງ ສົມແລ້ວຮຽບຮ້ອຍເນາະ ແຕ່ວ່າຍັງເບິ່ງວ່າຊິຕິດບໍ່. ອັນນີ້ໝູອີ່ແມ່ ນາງມີຕັງ. ອັນນີ້ກໍນາງທີ່ແທ້ງນະພີ່ນ້ອງ ສົມ ຍັງລໍເບິ່ງອີກວ່າຕິດບໍ່ເນາະ. ອັນນີ້ໝູຂຸນ ບອຍ ອາຍຸ 2 ເດືອນປາຍພີ່ນ້ອງ ເບິ່ງອ້ວນ. ໝູສອງສາຍ ຄວາມໃຫຍ່ນີ້ຕ່າງກັນໂລດພີ່ນ້ອງ ກັບໝູອັນຫຼາຍສາຍ. ລູກນາງເຮັງໆ ເບິ່ງຄວາມໃຫຍ່ ອາຍຸຫາກະ 2 ເດືອນໜ້ອຍໆ ພີ່ນ້ອງເນາະ. ເບິ່ງຄວາມໃຫຍ່ ໜ້າຊິໄດ້ຫຼັກ 100 ໂລສູ່ໂຕຢູ່ເນາະ ເພື່ອໄດ້ຂາຍ. ໜ້າຊິ 100 ໂລອອກຢູ່ພຸ້ນ ເລເລຢູ່. ອາບນ້ຳໃຫ້ມື້ເຊົ້າ ບາງທ່ຽງນີ້ກໍອາບໃຫ້ ແລ້ວກໍເກືອກຄືເກົ່າພີ່ນ້ອງ ເກືອກຂີ້ຄືເກົ່າ ຮ້ອນ. ໂອ້ຍ ນີ້ແຫຼະສາເຫດວ່າບອຍຈັ່ງວ່າຢາກຂຸນນະພີ່ນ້ອງ ເພາະວ່າໝູສອງສາຍນີ້ຄວາມໃຫຍ່ມັນນີ້ຕ່າງກັນເລີຍກັບໝູຫຼາຍສາຍເນາະ. ໃຜໄປຂຸນກໍນ້ຳໜັກ 100 ອອກຢູ່ແລ້ວ ຄັນອາຍຸ 4 ເດືອນປາຍ 4 ເດືອນອອກ ໝູນີ້ຫຼັກ 100 ໂລອອກເນາະ. ບອຍເຄີຍລ້ຽງມານີ້ ໝູສອງສາຍນີ້ເຄີຍນ້ຳໜັກຫຼາຍສຸດ 140 ໂລພີ່ນ້ອງ ເຄີຍລ້ຽງໄດ້ຮອດນັ້ນເນາະ. ແຕ່ວ່າຕ້ອງດູແລເອົາໃຈໃສ່ອີ່ຫຼີຈັ່ງຊິໄດ້ປານນັ້ນ ຕ້ອງແບບດຸສີດວິຕາມິນ ດຸສີດໃສ່ທ້ອງ ດູແລບໍ່ໃຫ້ເຈັບທ້ອງເນາະ. ແລ້ວກໍ ໂອ້ ລ້ຽງຍາກພີ່ນ້ອງ ຊິໄດ້ຮອດ 140 ເນາະ ດູແລຍາກ. ບອຍກໍບໍ່ຄ່ອຍວ່າງ ອັນນີ້ກໍພໍດູແລໄດ້ຢູ່ເນາະ. ຖ້າເບິ່ງວ່າຊຸດນີ້ຊິໄດ້ຈັກໂລພີ່ນ້ອງ ນີ້ເດົາກັນມາໂລດພີ່ນ້ອງ ອີກບໍ່ດົນກໍໄດ້ຂາຍເນາະ. ຕອນນີ້ກິນຫົວອາຫານເບີ 3 ແລ້ວ ກິນອີກຮອບໜ້າກໍໄດ້ຂາຍເນາະ. ເບິ່ງອ້ວນ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ນີ້ແຫຼະເນາະ ວຽກປະຈຳບອຍ ເວລາເຮັດວຽກມາກໍກັບມາຫາໝູເນາະ ກະບໍ່ຄ່ອຍວ່າງຢູ່ກັບໝູປານໃດດອກ ສ່ວນຫຼາຍອາບນ້ຳເກືອແລ້ວກໍໄປ ມີແຕ່ໄປວຽກ ຊ່ວງງານຫຼາຍ ຕັ້ງແຕ່ເຮັດເຮືອນສອງຫຼັງພີ່ນ້ອງ. ດຽວນີ້ກໍເຮືອນເລີ່ມແລ້ວ ແລ້ວກໍເຫຼືອແຕ່ເກັບກວາດເນາະ. ຄັນແລ້ວເຮືອນນີ້ກໍຄືຊິສະບາຍແລ້ວບາດນີ້ ມີເວລາເບິ່ງໝູຢູ່ເນາະ. ແບບວ່າເຮົາເບິ່ງໝູ ເຮົາມີທັງແມ່ພັນໝູຂຸນ ແລ້ວມັນເບິ່ງຍາກເນາະ ມັນຕ້ອງໃຊ້ຄວາມຈຳ ຄວາມແບບຊຳນານຫຼາຍໆ ຕ້ອງຄວາມຈຳດີເນາະ ວ່າໂຕນັ້ນໂຕນີ້ສີດຢານັ້ນນີ້ເນາະ ຫຼາຍຢ່າງເນາະ. ໂອເຄເນາະພີ່ນ້ອງ ໄປແລ້ວ ສະບາຍດີ. ຝາກເບິ່ງຄລິບ ຝາກເປັນກຳລັງໃຈແດ່ເດີພີ່ນ້ອງເອີຍ. ນີ້ ອຸດໆ ລາຄາຕອນນີ້ກໍ 32,000 ກີບພີ່ນ້ອງ ໝູຂຸນບໍ່ຮອດ 50 ບາດຊ້ຳ 47 48 ບາດນີ້.